ନାଇଁ, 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 ମୋର୍ ମାଇକେ ଗୁଟେ ମୁଇଁ କଥା ପଚରାମି ଗୋ। ମା, ତୁମେ କାଏଁ କଥା ଫେର୍ ପଚରାବ? ଇ ବାସି ବାସି ଇତିହାସି, ଆର୍ ତମେ କହେଲେ ବନେ ବନେ, ଆମେ କହେଲେ ଚିହାସି। ମତେ କାଏଁ ପ୍ରଶ୍ନ କରବ? ତମେ ମତେ ବିଶ୍ୱାସ ନି କରବାର କି? ମାଇ ଗୋ, ତମକୁ ଗୁଟେ ବି କଥା ପଚରାମୁ ଗୋ ମାଇ। ମତେ? ଦେଖମା ଟିକେ ଆମର୍ ମାଇ ବି କେତେ ଶିଖିଛନ୍ ଯେ, ନାଇଁ କେ ସଖା? ରାଧା ମାଇ ଗୋ, ଧନ ଗୋ, ଏ ପିଲା। ସୁନା ଗୋ, ରାନୀ ଗୋ, କହ ସିନ୍ଦୁର ଜନମ। ରାଧା ମାଇ ଗୋ, ଧନ ଗୋ, କହ ସିନ୍ଦୁର ଜନମ। କାହା ସାଧୁ ସିନ୍ଦୁର ହେଲା ଜନମ, କେଉଁଠାରୁ ସିନ୍ଦୁର ହେଲା ଜନମ? ରାଧା ମାଇ ଗୋ, ମାଇ ଗୋ, ବ୍ରତ ଦେଲା କିଏ ପୁଣମ? ରାଧା ମାଇ ଗୋ, ମାଇ ଗୋ, ଅଳଙ୍କାର ସବୁ ମାନ। ପିଲାକେ ଲାଜ ଶରମ କିଛି ନାଇଁ ଲୋ ବାପା। ଇ ପିଲା ଦେଖ ତ, ଆଁଖି ବି ଟୋଚୋ ଟୋଚୋ ମାରୁଛନ୍, ନାଇଁ କହିପାର। ଏ ମା, ଇଟା ବେଲେ ଆମର୍ ଆଁଖି ହେନ୍ତା ହେଇଯାଇଛେ ନା, ଆଁଖ ନି ମାରବାର୍। ଆମର୍ ଲକ୍ଷଣ ଜନ୍ମ। କାଣା? ଏ ପିଲା। ହଁ ଗୋ ମାଇ। କାଣା ତମେ କହେବାକେ କାଣା ଚାହୁଁଛ? ତୁମେ ଯେନ୍ ମଥାରେ ସିନ୍ଦୁରଟା ଧାରଣ କରିଛ। ମୁଁ ତ ବିବାହିତା ସ୍ତ୍ରୀ ବୋଲିକେ ଧାରଣ କରିଛି। ହଁ, ହଁ। ତ ମାଇ ଗୋ, ସିନ୍ଦୁର କେନ୍ଠାନୁ ଜନ୍ମ ହେବା ଯେ କହେବ? ତ ହଲଦିଆ ବର୍ଣ୍ଣ ନି ହେଲା, ନୀଳ ବର୍ଣ୍ଣ ନି ହେଲା, ଧୋବ ବର୍ଣ୍ଣ ନି ହେଲା, କଲା ବର୍ଣ୍ଣ ନି ହେଲା, ଲାଲ କେନ୍ତା ହେଲା? ସିନ୍ଦୁର ଲାଲ ନି ହେଇକରି କଲା ହେଇଥିଲେ ତମକୁ ଭଲ ଲାଗିଥିତା? ଲାଲ କେନ୍ତା ହେଲା ଯେ କହେବ? ପ୍ରକୃତରେ ବିବାହିତା ନାରୀମାନେ, ଆଚ୍ଛା, କେତେ ଜାଗାରେ ଧାରଣ କରବାର କଥା, କେନ୍ ଜାଗାରେ ଲହେଲେ କାଁ ପୁଣ୍ୟ ଫଳ ମିଲସି, ତାର ନାଁ ତ ଥିବା। ପୁଣି କେନ୍ତି ଲଗାବାର କଥା ହେଟା ବି କହିବ। କାଁତି ଲଗାବାର କଥା, କେନ୍ ସମିଆକେ ମା ମାନେ ଲଗାବାର କଥା, ନାରୀ ଶିକ୍ଷାର କଥା ଟିକେ କହ। ତୁମର ବ୍ରତ କେନ୍ ଦେଇଥିଲା ଯେ କହ, ଆର୍ ଇ ଅଳଙ୍କାର ସବୁ କାଣା ଯେ କହ। କେନ୍ତା ଲାଗବା ଯେ ଭଞ୍ଜା ବୋଲିକରି କମ ସେ କମ ଘରକେ ନେଇଥିତେ ଆର୍ ପକା ପକା ଦେଖିଥିତେ, ଟାଟକେ ଗଡ଼ ଗୁଡ଼ି ଦେଇଥିତେ କି ନି ଗୋ? ମତେ ଗିରି ଗୋବର୍ଦ୍ଧନ ଜନ୍ମ କହ ବୋଲେ। ତୁମେ ବି ମୋର୍ ମାଇ ବୋଲେ ସିନ୍ଦୁରର ଜନ୍ମ ଟିକେ କୁହ ଆର୍ ବୁଝାଅ, ନାଇଁ କେ ସଖା? ଆଗୋ, ଦୁକାନ ବାଲେକେ ପଚରାଲେ ନି ହେତା କେଁ? କାକେ, ଦୁକାନ ବାଲେକେ? ହଏ, ହଏ। ମାଇ ଗୋ, ମାଇ ଗୋ। ମତେ ପିଲାକେ ଡର ଲାଗଲାନ। ଆଗୋ ମାଇ, ସିନ୍ଦୁରର ଜନ୍ମ ଟିକେ କହ। ଆଚ୍ଛା, ମୁଇଁ ଯଦି କହିଦେବି, ତ ତମର ଘରକେ ପଲାବ? ମୁଇଁ? କଥା କହୁଛ ଗୋ, ତମେ କହିଦେଲେ ଗୋ ମାଇ, ମୁଇଁ ମୋର୍ ମାମୁଁ ଘରକେ ଯିମି। ଚଲ। ଇଆ ଆମର କଲା ବଦନ। ଇଆ ଆମର କଲା ବଦନ। ଇ ମୋର୍ ମଥାର ସିନ୍ଦୁର କହୁଛ ଶୁଣ ଗୋ କଲା କାନ କଲା ବଦନ। ଇ ମୋର୍ ମଥାର ସିନ୍ଦୁର କହୁଛ ଶୁଣ ଗୋ କଲା କାନ କଲା ବଦନ। ନାଇଁ ଗୋ, ତମର ଜୀବନ ହେଲେ ଅଛେ କେଁ? ସିକଲିଂ ପେସେଣ୍ଟ ଲେଖେ ଦିଶୁଛ। ଏ ମା, ଇଟା ଦେଶୀ ମାଲ ଗୋ, ହାଡ଼େ ଗୁଡ଼େ ବି ତାକତ ଅଛେ, ବଏଲର ନାଇଁ ସେ। ବାବୁ ଗୋ! ନାଇଁ ଗୋ। ସିନ୍ଦୁରଟା ପ୍ରକୃତି କେନ୍ ଜାଗାରେ ଜନ୍ମ ହେଲା? ହଁ, କେନ୍ ଜନ୍ମ ହେଲା? ଆଗୋ ଆଦି ରଜ ଋତୁ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣତ। ଜିତେ ଯେତେବେଲେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ ପୃଥିବୀରେ କିଏ ଜନ୍ମ ନେଇ ହେଇଥାଏ। ଜନ୍ମ ନେଇଥାଏ। ସର୍ବପ୍ରଥମେ ଧରା ପୃଷ୍ଠରେ ଆଦି ଏବଂ ଅନାଦି ଜନ୍ମ ହେଲେ। ହଁ, ହଁ, ହଁ। ଆଦି ହଉଛନ୍ତି ମାତା, ଆଚ୍ଛା, ଆଚ୍ଛା। ଅନାଦି ହଉଛନ୍ତି ପିତା। ପିତା। ତ ଆଦି ମାତା ଯେତେବେଲେ ଜନ୍ମ ହେଲେ, ଆଦି ମାତା ସର୍ବପ୍ରଥମେ ରଜବତୀ ହେଇଥିଲେ। ହଁ, ହଁ। ତାଙ୍କର ରଜଟା ଇ ବସୁଧାରେ ପଡ଼ିକରି ଶୁଖିଗଲା। ଶୁଖିଗଲା। ତ ସେଇ ଶୁଖିଲା ଜାଗାରେ ଏଇ ସିନ୍ଦୁରଟା ଜନ୍ମ ହେଲା। ସିନ୍ଦୁର ଜନ୍ମ ହେଲା। ସିନ୍ଦୁର, ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ଲାଲ ବର୍ଣ୍ଣ। ସେଥିପାଇଁ ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଲାଲ ବର୍ଣ୍ଣ। ଆଗୋ ଆଦି ରଜରୁ ତ ଜାତ ଗୋ, ବାବୁ ସିନ୍ଦୁର ବୋଲି ଶୁଣ ତ। ବ୍ରାହ୍ମଣ ଦେଲେ ଗୋ ମୋର ମହାସୁତା, ବ୍ରାହ୍ମଣ ଦେଲେ ଗୋ ମୋର ମହା। ଗୋଡ଼େ ବାନ୍ଧି ଦେଇଛେ ଆଜି। ଇ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କଳା ବଦନ। ତମେ ଫେରି ଯା ତୁମ ସଦନ ଗୋ ମୋର ମନମୋହନ। ଗାର୍ଜା କାଣ୍ଡେରି ଦେବି, ଓ। ଦିଶୁଛନ୍ କେନ୍ ତ ଦେଖ ତ, ନଦି ଦି ତ ଆମର ନନି ମୋଡ଼ ଉପରେ। ବାବୁ ଗୋ। ମାଇ ଗୋ। ସିନ୍ଦୁରଟା ସିନା। ସିନ୍ଦୁରଟା ସିନା ଆଦି ରଜଙ୍ଗରୁ ଜନ୍ମ ହେଲା ବଏଲ। ହଁ। ଆଉ ରଜ ଯେନ୍ତା ଲାଲ ବର୍ଣ୍ଣ, ସେଇପରି ଲାଲ ବର୍ଣ୍ଣ ହେଲା ବଏଲ। ତ ପ୍ରକୃତରେ କେତେଟା ଜାଗାରେ ଲଗାବାର କଥା ବିବାହିତା ନାରୀମାନେ? କେନ୍ ସମିଆକେ ଲଗାବାଟା, କେତେବେଲେ ଲଗାବାଟା, କାଁଥି ଲଗାବାର କଥା? ବୋଇଲେ ଆଜିକାଲି ମା ମାନେ ସିନ୍ଦୁର ଧାରଣ ନାଇଁ କରି ଜାନନ୍ତି। ଆଜିକାଲି ମୋର ଦୁଇ ନୟନେ ମୁଇଁ ଯାହା ଦେଖିଛେ ତାହା ଇ ସଭା ମଧ୍ୟରେ। ଯେବେ ଦେଖିବ ଦୁଇ ନୟନ। ହଁ, ତେବେ ପରତେ ନ ଯିବ ଗୁରୁ ବଚନ। ବୋଇଲେ ଏଇ ବେଲା ଆଜିକାଲି କେନ୍ତା ହଉଛେ ଜାଣିଛ? କେନ୍ତା କରୁଛନ୍ ଗୋ? କେନ୍ ମା ମାନେ ଅଛନ୍ ଯେ ବାଢ଼ୁନ୍ ଖୁଟି ଗୁଟେ ରଖିକରି ଏନ୍ତା ସିନ୍ଦୁରକେ ଏନ୍ତା ଦିଏସେ। ଇ ବାଢ଼ୁନ୍ ଖୁଟି ଥି ସିନ୍ଦୁରକେ ଦିଏସନ୍? ମାଚିସ୍ ଖୁଟି। ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗେଇ ଦଉଛନ୍। ଇ ମାଚିସ୍ ଖାଡ଼ି ଥି ବି? ଖିଲା ଯେନ୍ତା ପାରଲେ ସେନ୍ତା ସିନ୍ଦୁର। ଓ, ଖିଲା ଥି ଗୋଲ ହେବା ବୋଲି ଲଗେଇ ଦେଇଥିବେ ନିକେ। ରେଜର ପତି ନେ। ସିନ୍ଦୁରକେ ହେନ୍ତା ଧାରଣ ନାଇଁ କରାଯାଏ। ଶାସ୍ତ୍ରରେ କବି ପ୍ରମାଣ ଦେଲେ, ହଁ, ହଁ। କି ଆମର ପାଞ୍ଚଟା ଆଙ୍ଗୁଠି ହଉଛି ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଲ। ନକୁଲ। ଇ କନିଷ୍ଠ ଆଙ୍ଗୁଠି ସିନ୍ଦୁରକେ ଧାରଣ କରାଯାଏ। ଇଟା ଇ ନକୁଲ। ତ ଯେତେବେଲେ ଆମେ ତ କେନ୍ ସମୟ ଏକ୍ଜାମ୍ପଲଟେ ତମକୁ ଦଉଛେ। ଆମେ ଯଦି ଗାଁ ଗଣ୍ଡା ଯିବାର ଅଛି, ବେଲେ ହଡ଼ବଡ଼ିରେ ମା ମାନେ ଆଏସନ୍ ଗାଧି ପାଧି କରି, ଗାଧି ପାଧି କରି। ଆଉ ସିନ୍ଦୁରକେ ଧାରଣ କରସନ୍। କେନ୍ ସମୟରେ? ତାଙ୍କର ବାଲଟା ଓଦା ଥିଲା ବେଲେ। ଓଦା ଥିଲା ବେଲେ। ଓଦା ଥିଲା ସମୟରେ ସିନ୍ଦୁରକେ ଯଦି ଧାରଣ କରବେ ବେଲେ ସେଟା ଗୋଟେ ଅମଙ୍ଗଳ, ଅଶୁଭ ଲକ୍ଷଣ। ଲକ୍ଷଣ ହେସି। 2 ନମ୍ବରରେ ଯେତେବେଲେ ଆମେ ଆଇନା ଦେଖିକରି ସିନ୍ଦୁରକେ ଧାରଣ କରସୁଁ। ଧାରଣ କରସୁଁ। ବେଲେ ଏନ୍ତା ପଛଆଡ଼େ ଯଦି ପୁରୁଷ ପିଲା ଥିବେ, ବେଲେ ସେ ସମୟରେ ସିନ୍ଦୁରକେ ଧାରଣ କରବାଟା ଉଚିତ ନାଇଁ ସେ। ସିନ୍ଦୁର କାହାଠାରୁ ଉଧାର ଆଣିକରି ସିନ୍ଦୁରକେ ଧାରଣ କରବାଟା ନୁହେଁ ସେ। ହଁ, କାହାକେ ମାଗବାଟା ବି ନାଇଁ ସେ। ନିଜର ସ୍ୱାମୀ ବଜାରକେ ଯିବେ, ଘିନି ଆନବେ। କି ନିଜେ ଘିନି ଆନଲେ ବି ଚଲବା। ହଁ, କାହାଠାରୁ ସିନ୍ଦୁରକେ ଉଧାର ବି ନାଇଁ ମଗାଯାଏ। ହଁ, ହଁ। ତାପରେ 3 ନମ୍ବରରେ। 3 ନମ୍ବରରେ। ଯେତେବେଲେ ଆମେ ସିନ୍ଦୁର ଧାରଣ କରସୁଁ, ହଁ, ହଁ। ପାଞ୍ଚଟା ଜାଗା ତି ସିନ୍ଦୁରକେ ଧାରଣ କରସୁଁ। କେନ୍ କେନ୍ ଜାଗା, ସେ ଜାଗା ମାନେ ଦେଖା ହୋ। ଜାଗା ବୋଲେ ନା, ସେ ଜାଗା କେନ୍ କେନ୍ ଜାଗା ହେଟା। ଆର୍ ତାର ନାଁ ମାନେ ତ ଥିବା। ହଁ, ଥିବା। ନାଇଁ କେ ସଖା? ବୌଦ୍ଧ, ସୋନପୁର, ବଲାଙ୍ଗୀର, ନୂଆପଡ଼ା ଆର୍ ବରଗଡ଼। କଳାହାଣ୍ଡି। ଇ ପାଖର କଳାହାଣ୍ଡି ଛାଡ଼ିଦେଲ, କାଇଁ ବରଗଡ଼? ହଏ, କେନ୍ କେନ୍ ଜାଗା କହସ ଯେ, ହେତେଟା ଜାଗା ଥି ଲଗାସନ୍। ଇ ବରଗଡ଼ ଜାଗା ନେ ସିନ୍ଦୁର ଲଗାସନ୍, ଇନେ ଲଗାସନ୍। ବଇଲେ ପାଞ୍ଚଟା ଜାଗାର ନାଁ ତ ପଚରାଛ। କେନ୍ କେନ୍ ଜାଗାରେ ଲଗାବାର କଥା ବୋଲୁଛେ। ଏ ବରଗଡ଼କେ କାଁ କାଜେ ଲଗେଇ ଯିବେ? ବଇଲେ ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରାଯାଏସି। ଓ, ପୂର୍ବ ଦିଗକେ ଚାହିଁ, ପ୍ରଥମେ କେନ୍ ନେ ଲଗାସନ୍? ସର୍ବପ୍ରଥମେ ଆମେ ମା ମାନେ ନିଜର ସ୍ୱାମୀ ଲାଗି ମାଙ୍ଗରେ ଭରସୁଁ। ସେଟା କାଣା ବୋଲସନ୍? ଇଟାକେ କହସନ୍ ପତି। ଯେ ଟିକେ ଟିକେ ଲମ୍ବା। ଆଜିକାଲି ତ ମା ମାନେ, ମୁଇଁ ସିନା ଇହାଦେ ମୁଇଁ କଥାରେ ମୁଇଁ ହଉଛେ ପୁରୁଷ ପିଲା ଲୋକ। ସକାଲେ ମୁଇଁ ପ୍ୟାଣ୍ଟ ସାର୍ଟ ପିନ୍ଧିଦେବି ବେଲେ ମତେ କିଏ ଚିହ୍ନି ନାଇଁ ପାରନ୍ ଯେ ଏ ପିଲା ରାଧା ପିଲା କି କାଣା ବୋଲିକରି। ହଏ। ଇହାଦେ ସିନା ମୁଇଁ ନାରୀ ବେଶ ଧାରଣ କରିଛେ ବୋଲିକରି ମୁଇଁ ଏଇନା ଗୋଟେ ଚିହ୍ନା ବର୍ଣ୍ଣ ଦେବା ପାଇଁ ସିନ୍ଦୁର ଦେଇ ହେଇଛେ। ସକାଲ ମା ମାନେ ବି ଆଜିକାଲି ହେନ୍ତା ଡିଜାଇନ କରି ହଉଛନ୍, ଇଟା କହେସନ୍ ଭି କଟିଂ। ଭି କଟିଂ। ଏନ୍ତା ଇ କଟିଂ କେ ଛାଣି କରି ବାବୁ, ମା ମାନେ ନିଜର ସ୍ୱାମୀ ପାଇଁ ମାଙ୍ଗରେ ଯେତେ ଲମ୍ବା ପର୍ଯ୍ୟନ୍ତ ସିନ୍ଦୁର ଧାରଣ କରସନ୍, ସେତେ ସ୍ୱାମୀର ମଙ୍ଗଳମୟ ହେସି। ମଙ୍ଗଳ ହେସି। ହଁ। ଏତେରୁ ଏତେ ଦେଖିଲେ। ପୁରା ଏନ୍ତି, ପୁରା ଏନ୍ତି ଭରି ଦେବେ। ନାଇଁ ଗୋ ପିଲା, ମା ମାନଙ୍କର ଗୋଟେ ମାଙ୍ଗ ଥିସି ଇ ପର୍ଯ୍ୟନ୍ତ। ହେତି ଯଦି ଡେଲି ଯଦି ଭରବେ ସିନ୍ଦୁର ବେଲେ ତ ଗୋଟେ ଡବା 2 ଦିନ ସରିଯିବା ନା, ପିଲାମାନେ ଖେନି ଖେନି କରି ଚୋର ହେଇଯିବେ। ନାଇଁ, ନାଇଁ, ତମେ କହେଲ ଯେ ଇନୁ ଇନକେ ଭରବ? ଇନୁ ଇନକେ ମାଙ୍ଗଟା ଥିସି। ମୁଇଁ ଡାଇରେକ୍ଟ ଏନ୍ତି ଭରି ଦେବାଟା ନା ବୋଲୁଛି। ନାଇଁ, ନାଇଁ। ତାପରେ 2 ନମ୍ବରରେ ହଁ, ହଁ। ଆମେ ମା ମାନେ ମଥାରେ ଲଗେଇଥିସି। ହଁ। ସେଟା କହେସନ୍ ସତୀ। ସତୀ। ସତୀ ସ୍ତ୍ରୀ ପତିବ୍ରତା ନାଇଁ। ହଁ, ହଁ। 3 ନମ୍ବରରେ ଭଗବାନକୁ ପୂଜା ଅର୍ଚ୍ଚନା କରି ସାରିଲା ପରେ ଆମେ ଗଲାରେ ଟିକେ ଲଗାସି। ହଁ, ହଁ। ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ହେଇଯିମା, ବୁଢ଼ା ବୁଢ଼ୀ ଲୋକ, ବୋଇଲେ କର୍ଣ୍ଣ ମନ୍ତ୍ର ଦୀକ୍ଷା ନେବାର ଲୋକ ନେସନ୍। ଦୀକ୍ଷା ନେଇ ସାରିଲା ପରେ ଚନ୍ଦନ ଏବଂ ସିନ୍ଦୁର ଇଟା କର୍ଣ୍ଣରେ ଲଗାଯାଏସି। ଇଟା କହେସନ୍ ଦୀକ୍ଷାତି। ଆଉ 5 ନମ୍ବରରେ ନିଜର ସ୍ୱାମୀର ମଙ୍ଗଳ ପାଇଁ ଇ ଶଙ୍ଖାରେ ଟିକେ ଦେଇକରି ଭଗବାନକେ ସ୍ମରଣା କରସନ୍ ଯେ ଇ ଶଙ୍ଖା ସିନ୍ଦୁର ସବୁଦିନ ମୋର ବଞ୍ଚି ରହୁ ପ୍ରଭୁ, ଇ ଶଙ୍ଖା ସିନ୍ଦୁରକେ ଘେନି କରି ମୁଇଁ ବୈକୁଣ୍ଠକେ ଯିମି, ଆଉ ଇ ଶଙ୍ଖା ସିନ୍ଦୁର ଭଗବାନକେ କାମନା କରସନ୍ ଯେ ମୋର୍ ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳମୟ ହଉ ବୋଲି। ହଁ, ହଁ। ଏନ୍ତା ପାଞ୍ଚଟା ଜାଗାରେ ସିନ୍ଦୁରକେ ଧାରଣ କରାଯାଏସି। ପତି, ସତୀ, ଭକ୍ତି, ଦୀକ୍ଷାତି ଆଉ ଶଙ୍ଖାବତୀ। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗା। ଏନ୍ତା କରି ପାଞ୍ଚଟା ଜାଗାରେ। ହଁ। ଆର୍ ଏନ୍ତା କରି ସିନ୍ଦୁର ଜନ୍ମ ହେଇଥିଲା। ହେ ମତେ କଲାନ କାଲ, ମୁଇଁ କାଲ କରୁଛେ ଗୋ ମାଇ? ନାଇଁ ଗୋ ମାଇ। ହି ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ଇ ଗଲା ଆଇଲା ବେଲେ ମତେ ମାରୁଛି ନାଇନ। ଆଚ୍ଛା, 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 ଆଚ୍ଛା। ତୋହର ଲାଗି କେତେ କଥା ସୁନା ମୁଇଁ ହେଲିନ। ଇ ବଡ଼େ ଉତ୍ପତିଆ ସେ ନନ୍ଦର କାହ୍ନୁ। ହି ମତେ କଲାନ କାଲ। ହି ନନ୍ଦର ପିଲା କଲା କାହ୍ନୁ ଗୋ ବଡ଼େ ଡେଞ୍ଜର। ହି ମତେ କଲାନ କାଲ। ହି ନନ୍ଦର ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ମତେ ନି କର ପର, ତୁମେ ପରେ ମୋର ମାଇ ଗୋ ତିରି ଜର। ଗଲା ଆଇଲା ବେଲେ ମତେ ମାରୁଛେ ନାଇନ, ଲୋକ ଲାଗେ ମତେ କଥା ଶୁଣାତେ କଣ, ବଡ଼ା ଉତ୍ପତିଆ ଇ ନନ୍ଦର କାହ୍ନୁ। ମତେ ନାଇଁ କର ପର, ତୁମେ ପରେ ମୋର ମାଇ ଗୋ ତିରି ଜର। କି ମତେ କଲାନ କାଲ, ଇ ନନ୍ଦର ପିଲା କଲା କାହ୍ନୁ ମା ବଢ଼େ ଡେଞ୍ଜର। ଆଗୋ ଏଡ଼େ ଛୋଟ ବେଲୁ ହଏ ଗୋ କାହ୍ନୁ, କିଏ ଶିଖାଲା ଇ ଚଲନ? ନାଇଁ ବଲବ ସୁରୁ, ମୁଇଁ ତ ଲଭ ଗୁରୁ, ହଏ ଗୋ ଉଦିଆ ଜହ୍ନ, ହଏ ଗୋ ଉଦିଆ ଜହ୍ନ। ଏଡ଼େ ଛୋଟ ବେଲୁ ହଏ ଗୋ କାହ୍ନୁ, କିଏ ଶିଖାଲା ଇ ଚଲନ? ନାଇଁ ବଲବ ସୁରୁ, ମୁଇଁ ତ ଲଭ ଗୁରୁ, ହଏ ଗୋ ଉଦିଆ ଜହ୍ନ, ହଏ ଗୋ ଉଦିଆ ଜହ୍ନ। ଖାନା ପିନା ତୁମର ଲାଗି ଛାଡ଼ି ତ ଦେଲିନ, ତୋର କଥା ସବୁବେଲେ ମନେ ପଡୁଛେନ। ଭୁଲି ନାଇଁ ପାରୁଛେ ମୋର ମନୁ। ପିଲା କଲା କାହ୍ନୁ ମା ବଡ଼େ ଡେଞ୍ଜର। ମତେ ନି କର ପର, ତୁମେ ପରେ ମୋର ମାଇ ଗୋ ତିନି ଜର। ବାବୁକେ ଆନ, ବାବୁକେ ଆନ, ବାବୁକେ ଆନ, ଆଶୀର୍ବାଦ ଦିଆଯିବା, ଖେଲା ଯିବା, ନଚା ଯିବା, ବାବୁକେ ଆନ। ଆନ। ଆଗୋ ଶୁଣି ରାଧିକା ହୋଇଲେ ମଦନ ଆରତେ ନନ୍ଦନନ୍ଦନ, ରାଗେ କବାଟ ମାଇଲେ ଲାତେ, ଫିଟିଲା ଗଲେଇ ଖଞ୍ଜି ସହିତେ। ଫିଟିଲା ଅଗଲା ଖଞ୍ଜି ସହିତେ, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ।